ပုပ္ပန္နတုအထုပ္ပကဇာတာဆန်းလယ်မိမိတဲ့ဖြင့်မကောင်းသောနမိတ်မကောင်းသောအမင်္ဂလာနိတ္တဘွယ်မရှိသောငှဆူမြည်တံနိတ္တဘွယ်မရှိသောဘာပါကျိုးနိတ္တဘွယ်မရှိသောအိမ့်မဲ့ဆူအမျိုးမျိုးတို့ဖြစ်ပေါ်ကြနေ၌ဤပုပ္ပန္နတုကိုရွတ်ဆိုခြင်းဖြင့်ကင်းပျောက်စေနိုင်ပါသည်။ ထိုပုပ္ပန္နတုပရိတောကယန္တုနိမိတံဝမင်္ဂလင်္စာယောသမနာဘောဝတကုဏတတတောပါပေကဟောဒုတ်သူပိဏံအကန္တံဗုဒ္ဓ ानु ဘဝေနဝိနာသမင်တုယန္တုနိမိတံဝမင်္ဂလင်္စာယောသမနာဘောဝတကုဏတတတော ပါပေကဟောဒုတ်သူပိဏံအကန္တံဓမ္မာနုဘဝေနဝိနာသမင်တုယန္တုနိမိတံဝမင်္ဂလင်္စာယောသမနာဘောဝတကုဏတတတောပါပေကဟောဒုတ်သူပိဏံအကန္တံသံဃာနုဘဝေနဝိနာသမင်တုဒုက္ခပါဒသနိဒုက္ခဘယပါဒသနိဗယာ သောကပတ္တသနိသောကဟွန်တုသဗ္ဗေပိပါဏိနောဣဒဝတ္တသအမေဟိသံပရံပုံညသံပရံသဗ္ဗေဒီဝါနုမောဒန္တုသဗ္ဗသံပတ္တိသိတိယာဌာနန္တရံတုသဒ္ဒယာသီလရခန္တုသဗ္ဗဒါဘာဝနာဘိရတဟွန်တုကိသံတုဒေဝတာကတာ သဗေဗုဒ္ဓဗလဗ္ဗတာပစ္စေကနိစ္စယံဗလံအရဟံဒာနိစ္စတေစေနာရခံဗန္ဓမိတဗ္ဗသောယံကေစီဝေတံဣဒဝါဟုရံဝါသက္ကေသူဝါယံရတနံပဏိတံနာနောတမံအဋ္ဌိတထဂတိနာဣဒံပိဗုဒ္ဓေရတနံပဏိတံဝေတိနာသစ္စေနာသုဝတိဟောတု ယံကေစီဝေတံဣဒဝါဟုရံဝါသက္ကေသူဝါယံရတနံပဏိတံနာနောတမံအဋ္ဌိတထဂတိနာဣဒံပိဓမ္မေရတနံပဏိတံဣတိနာသစ္စေနာသုဝတိဟောတုယံကေစီဝေတံဣဒဝါဟုရံဝါသက္ကေသူဝါယံရတနံပဏိတံနာနောတမံအဋ္ဌိတထဂတိနာ ဣဒံပိတံဂေရတနံပဏိတံဝေတိနာသစ္စေနာသုဝတိဟောတုဘဝတုသဗ္ဗမင်္ဂလံရကံတုသဗ္ဗဒေဝတာသဗ္ဗဗုဒ္ဓ ानु ဘဝေနသရသုခိဘဝန္တုတေဘဝတုသဗ္ဗမင်္ဂလံရကံတုသဗ္ဗဒေဝတာသဗ္ဗဓမ္မာ ानु ဘဝတုသဗ္ဗမင်္ဂလံရေကံတုသဗ္ဗဒေဝတာသဗ္ဗတံဃာနုဘဝေနသရသုခိဘွန်တုတေမဟာကာရုဏိကောနာထောဟိတာယသဗ္ဗပါဏိနံပုရိတဝါပါရမီသဗ္ဗပါတောတံဗောဓိမௌဒ္ဓမံဣတိနံသစ္စာဝစေနသုတိတေဟောတုသဗ္ဗရာ ဇယံတောဗောဓိယမူလေတัจ္ဇာနန္ဒီဝဒနောဧဝမေဝဇယောဟောတုဇယတုဇယမင်္ဂလီအပရာဇိတပန္လင်ဂေတိတေပုထုဝိပုက္ခလေအဘိတေကေသဗ္ဗဗုဒ္ဓနံဧကပါတောဗမောရတိသူနကတံသူမင်္ဂလံသူပပါတံသူဟုတ်ထိတံ သူကံသောသူမှုဟုတ်သောအစသူရိတ်တံမြမစာရီသူပရဂိနံကာယကမ္မံဝါစာကမ္မံပရဂိနံပရဂိနံမနောကမ္မံပဏိတိတေပရဂိနေပရဂိနာနိကတဝနာလဗန္တတေပရဂိနေတေအထာလရသုခိတာဝိရုံလာဗုဒ္ဓသာသနေအာရောဂသုခိတာဟောတာသဟတဗေဟိ ညာတိဘိ ပုဗ္ဗနာတုတံ နိဋ္ဌိတံ